ສະຫວັດດີຍາມເຊົ້າ, ມື້ນີ້ເຮົາມີເມນູມາແນະນຳໄດ໋, ເມນູຊຸບມະເຂືອ. ຂັ້ນຕອນແລກເຮົາກໍເອົາພິກໄປຂົ້ວ, ຂົ້ວເສັດແລ້ວເຮົາກໍມາຕຳຍົວະໆໆໆໃສ່ກັນໃຫ້ມັນແຫຼກ. ບາດນີ້ເຮົາກໍເຖິງເວລາເທມະເຂືອທີ່ເຮົາຕົ້ມໄວ້ ເທບຶ້ມລົງເລີຍ, ແລ້ວກໍຍົວະໆໆໆໃສ່ກັນໃຫ້ມັນແຫຼກ. ໃຜມັກຊີ້ນໃຫຍ່ກໍຕຳນ້ອຍໆ, ໃຜມັກຊີ້ນລະອຽດກໍຕຳຫຼາຍໆ. ຕໍ່ມາໃສ່ຜົງນົວ, ໃສ່ຫຼາຍແຊບຫຼາຍ, ໃສ່ໜ້ອຍກໍບໍ່ນົວໄດ໋, ເຕີມໃສ່ອີກໜ້ອຍໜຶ່ງເພື່ອຄວາມນົວ. ອີກອັນໜຶ່ງທີ່ເຮົາຂາດບໍ່ໄດ້ ປາແດກຕວງຄັກເໝັນຕຶງ. ເສັດລຽບຮ້ອຍແລ້ວ, ຈັກເສັດຕອນໃດ ງຶດຫຼາຍ, ພ້ອມເສີບ ພ້ອມກິນ. ເປັນຈັ່ງໃດ ເປັນຕາແຊບບໍ່ພີ່ນ້ອງ? ມາເດີ ມາກິນເຂົ້ານຳກັນ. ຊິບອກວ່າສູດນີ້ຢ່າມາຖາມ, ຈຳສູດບໍ່ໄດ້.